ເກີດອະໄລຂຶ້ນ? ປາດ ຫຼາຍຄົນຖາມຫາວ່າອາອາຍໄປໃສ ບໍ່ເຫັນໄປທຳບຸນຮ່ວມກັນກັບພໍ່ນົກ ພົງສະກອນ ແລະ ຜູ້ຫຼັກຜູ້ໃຫຍ່ທີມງານສຽງວິຫົກ. ຕົກຕອນແລງເຕະຟຸດບອນແລ້ວ ຂີ່ຊາເລ້ງມຸ່ງດ່ວນໄປທີ່ ໜ້າຈະເປັນວັດບ້ານຄໍ້ໃຫຍ່ ພໍຈະມາທຳບຸນຢູ່ຫັ້ນອີກຮອບຕອນເຢັນ. ສະບາຍດີ FC ແຟນຄລັບທຸກໆທ່ານກໍແລ້ວກັນ ມາພົບມາພໍ້ກັນເຊົ້າໆມື້ນີ້ ຄລິບແລກແຫກໝານທ່ານຜູ້ຊົມ ເອົາບຸນມາຝາກກັນ. ບອສນົກ ພົງສະກອນ ມື້ວານນີ້ໄປເຮັດບຸນ ໄປທຳບຸນ ຕັ້ງວ່າສອງທີ່ສອງໝ່ອງ ຕອນເຊົ້າບ່ອນໜຶ່ງ ຕົກຕອນແລງບ່ອນໜຶ່ງເນາະ. ຕອນເຊົ້ານັ້ນໄປທຳບຸນຢູ່ທີ່ບ້ານອື່ນ ອຳເພີອື່ນ ເມືອງອື່ນ ແຕ່ວ່າຕົກຕອນແລງມາ ມາທຳບຸນຢູ່ທີ່ບ້ານຕົນເອງ ຢູ່ໃກ້ກັບສຳນັກງານຕຳບົນດຽວກັນເລີຍເນາະ. ໜ້າຈະເປັນຕຳບົນຄໍ້ໃຫຍ່ ບ້ານຄໍ້ໃຫຍ່ບໍ ຕຳບົນຄໍ້ໃຫຍ່ຫຍັງຈັກຢ່າງແຫຼະ. ເຊິ່ງນ້ອງອາອາຍຮູ້ຂ່າວຄາວວ່າພໍ່ມາເຮັດບຸນຕອນເຢັນນະ ແຈກເຂົ້າແຈກນ້ຳ ແຈກກ້ວຍຕົງກ້ວຍຕຽວ. ເລີກໂຮງຮຽນແລ້ວ ຮີບຫຼິ້ນກິລາເຕະຟຸດບອນ ເຕະຟຸດບອນແປັບດຽວ ສັ່ງໃຫ້ໝູ່ຂີ່ຊາເລ້ງສາມຄົນແຕັກໆເຂົ້າມາໃນວັດ. ພໍ່ແມ່ປະຊາຊົນເຫັນອ້າຍມາຍິ້ມເປີ້ຍຍິ້ມເປີ້ຍ ແລ່ນກັນມາຕໍ່ຄິວກັນເປັນແຖວ. ມາຮອດປຶບ ເພິ່ນກໍໄປຢືນຄຽງຂ້າງພໍ່ ພໍ່ກໍສອນເດີ ຈັບອັນນີ້ໃສ່ ຫຍິບອັນນີ້ໃສ່ ຈັ່ງຊີ້. ຫຼັງຈາກນັ້ນ ອາອາຍສາຍດຽວໃສ່ເລີຍທຸກຄົນເອີຍ. ເຊິ່ງເປັນພາບບັນຍາກາດ ມີຄວາມຮູ້ສຶກທີ່ອົບອຸ່ນຫຼາຍ. FC ແຟນຄລັບທັງລາວ ແລະ ໄທ ຢາກເຫັນພາບບັນຍາກາດນີ້. ຫຼາຍຄົນຢາກເຫັນພາບບັນຍາກາດແບບນີ້ ການທີ່ພໍ່ຈາໄປທຳບຸນບ່ອນຫັ້ນບ່ອນນີ້ ຄັນບໍ່ມີອາອາຍນີ້ ຫຼາຍຄົນກໍຮູ້ສຶກວ່າ ຄືວ່າບໍ່ງາມຫູບໍ່ງາມຕາ. ຢາກເຫັນໃຫ້ພໍ່ລູກຄູ່ບຸນນີ້ມາຢືນຮຽງຂ້າງກັນວ່າຊັ້ນເດ. ຫຼາຍຄົນກໍຈະເພິ່ງພໍໃຈ ອາອາຍຈະເມື່ອຍສ່ຳໃດກໍຢ່າ ເພື່ອແຟນໆ ເພື່ອພໍ່ໆແມ່ໆ ຜູ້ທີ່ມາຄອຍຖ້າເອົາອັນນ່າ ຂອງຢູ່ຂອງກິນ. ນ້ອງບໍ່ເຄີຍຈົ່ມບໍ່ເຄີຍວ່າ ໜ້າຕາຍິ້ມແຍ້ມແຈ່ມໃສ. ອັນນີ້ຄືລູກພໍ່ຈາ ລູກໄມ້ຫຼົ່ນບໍ່ໄກຕົ້ນ ທ່ານຜູ້ຊົມ FC ແຟນຄລັບ. ໂອ້ໂຫຍ ຢາກໃຫ້ທຸກຄົນໄປເຫັນພາບບັນຍາກາດວິນາທີນ້ອງອາອາຍຂີ່ລົດຊາເລ້ງເຂົ້າມາເຖິງ. ຫຼາຍຄົນຍິ້ມແຍ້ມແຈ່ມໃສ ເພິ່ງພໍໃຈກັບການມາເຖິງຂອງນ້ອງອາອາຍ. ຫຼາຍຄົນຢາກຈະມາຮັບອາຫານກັບມືຂອງອາອາຍ. ພໍ່ຈາອາອາຍມື້ວານນີ້ເຮັດໄດ້ດີທີ່ສຸດແລ້ວ. ພາທຸກຄົນໄປຊົມພາບບັນຍາກາດເຫຼົ່ານີ້ກ່ອນ. ຂໍອະນຸຍາດຈາກເຈົ້າຂອງຄລິບເດີ ບໍ່ວ່າຈະເປັນເພຈຫຼັກຂອງສຽງວິຫົກ ບໍດີກາດແມັກ ແລ້ວກະລວມທັງແອດມິນເນາະ ຊື່ວ່າຫຍັງເກາະ ບ່າວເບີດບໍ ທ່ານຜູ້ຊົມ. ໃຫ້ທຸກຄົນໄປຊົມຄລິບດັ່ງກ່າວນີ້ ແລ້ວຈັ່ງມາພໍ້ກັນໃນຊ່ວງຕໍ່ໄປ. ເກີດອະໄລຂຶ້ນ? ພາມາກິນກ໋ວຍຕຽວເດີ. ພາຜູ້ສາວມາ. ເສັ້ນເລັກໄໝເມື່ອກີ້ນີ້ ເປັນບໍ່ລະ? ມາພີ່ ລົງມາພີ່ ລົງໄປຈ້າ ເສັດແລ້ວສົ່ງໄປທາງພໍ່ນະຈ້າ. ແມ່ຄ້ານ້ອຍ ຄືແລ້ວ ບັດນີ້ຄືແລ້ວ ຄືແລ້ວ. ເຮັດຫຍັງມາເຫື່ອຄືແຕກຄັກແທ້? ເຕະບອນ. ໂອ້ ເປັນໄງບ້າງຄະ ເໜື່ອຍໄໝ? ໄມ່ເໜື່ອຍຄ່ະ ໄມ່ເໜື່ອຍນະຄະ ໄມ່ເໜື່ອຍນະຄະລູກ ພີ່ນ້ອງ. ເປັນຈັ່ງໃດນີ້ ນ້ອງຢູເຣຍນີ້ເປັນຈັ່ງໃດ? ສະບາຍດີ ສະບາຍດີ ນ້ອງຢູເຣຍສະບາຍດີພີ່ນ້ອງ. ໜ້າທີ່ຫຍອກພິກໄທ ໜ້າທີ່ຫຍອກພິກໄທ ຂອງຜູ້ຍິງຕົວ ອັນນີ້ບໍ່ແມ່ນປວດມືພໍແຮງແລ້ວຕິ? ນີ້ຕຽມພ້ອມແລ້ວ ຕຽມພ້ອມແລ້ວ ເບິ່ງພໍ່ເພິ່ນສອນພີ່ນ້ອງ. ແລ້ວກໍເນາະ ເອົາຢູ່ທາງນີ້ ເອົາ ໃຫ້ເບິ່ງຄິວກ່ອນ. ໂອ້ ປາດໂທ້ ຄິວແໝ ວ່າແມ່ນລົດໄຟອຸດອນກຸງເທບ ຄິວແໝ ເອີ ນີ້ ຈະວ່າສຸດສາຍລູກສາຍຕາ ຕ້ອງມາຕັ້ງແຕ່ບ່າຍ 3 ເຫັນພີ່ນ້ອງ. ໂອ້ ມື້ເຊົ້າໄປເຮັດຢູ່ວັດຫຼວງພໍ່ຈະເລີນຄັບຜົມ ສຸດຍອດມາກ ຂອບພະຄຸນມາກໆຄັບຜົມ. ດີອົກດີໃຈຫຼາຍ ເຫັນອີ່ພໍ່ອີ່ແມ່ເຮົາອອກມາກິນມາຫຍັງນຳກັນເດີ ມື້ນີ້ເດີ. ເອົາໆ ແຊບໆເດີແມ່ເດີ. ເບິ່ງພີ່ນ້ອງເບິ່ງພຸ້ນ ອາຍ ມາແລ້ວພີ່ນ້ອງ ມາແລ້ວ ເຫັນບໍ່ລະ ລົງມືເອງນະຈ໊ະ. ນີ້ພໍ່ເພິ່ນສອນໃຫ້ວ່າຫັ້ນນີ້ພີ່ນ້ອງ ນີ້ ນີ້ພີ່ນ້ອງ ອີ່ຫຼ້ານ້ອຍເຮົາ ແມ່ຄ້ານ້ອຍ ແມ່ຄ້ານ້ອຍ ຄືແລ້ວບັດນີ້ ຄືແລ້ວ ຄືແລ້ວ. ເຮັດຫຍັງມາເງິນແຕກ ຂໍໂທດນະຄັບ. ນີ້ນະ ຜູ້ທີ່ຈະຈ້ອງດຣາມາ ມັນກະຈ້ອງຈັບແຕ່ດຣາມາ ມັນບໍ່ເຖິງວັນເວລານ້ອງກະບໍ່ມາຊ່ວຍພໍ່ ເພາະວ່າມື້ເຊົ້ານີ້ນະ ງານຕອນເຊົ້ານີ້ເປັນຖືກຊ່ວງທີ່ນ້ອງໄປສອບໄປເສັງ ນ້ອງໄປສອບ ໂຮງຮຽນສອບພໍດີ ນ້ອງກໍໄປທຳໜ້າທີ່ຂອງນັກຮຽນທີ່ດີ ໄປເຂົ້າໂຮງຮ່ຳໂຮງຮຽນ ໄປສອບກັບໝູ່ກັບຄູ່ ສອບລຽບຮ້ອຍແລ້ວ ຕົກຕອນແລງມາ ຖືກຊ່ວງເວລາວ່າງຫັ້ນນະ ແທນທີ່ນ້ອງຊິໄປຫຼິ້ນ ນ້ອງກໍບໍ່ໄປຫຼິ້ນເດ້. ເລີກໂຮງຮຽນມາກໍຮີບຂີ່ລົດຊາເລ້ງມາຫາພໍ່ເລີຍ ມາຊ່ວຍພໍ່ຢູ່ທີ່ທາງວັດທາງວາເລີຍ ເຊິ່ງເປັນເລື່ອງລາວທີ່ພາກພູມໃຈຫຼາຍ. ຜູ້ໃດເປັນຍາດຕິພີ່ນ້ອງ ຜູ້ໃດເປັນພໍ່ເປັນແມ່ນີ້ນະ ກໍຮູ້ສຶກວ່າອົບອຸ່ນ ດີໃຈ ທີ່ສັ່ງສອນລູກມາໄດ້ 2 ປີ ຊິເຂົ້າ 3 ປີ ລູກສາມາດຢືນຢູ່ຈຸດນີ້ໄດ້ ແລະ ລູກສາມາດເປັນຄົນດີໃນສັງຄົມໄດ້ ເປັນຕົ້ນແບບ ເປັນແບບຢ່າງທີ່ດີຂອງສັງຄົມໄດ້ ລວມເຖິງພໍ່ໆແມ່ໆ FC ແຟນຄລັບ ເຂົາກໍຮູ້ສຶກດີອົກດີໃຈ ໄດ້ເຫັນພາບອາອາຍກັບພໍ່ຈາມາເຮັດບຸນ ມາທຳບຸນຮ່ວມກັນ ທ່ານຜູ້ຊົມເອີຍເນາະ. ອັນນີ້ຄືເລື່ອງລາວທີ່ເກີດຂຶ້ນມື້ວານນີ້ ຕື່ນເຊົ້າມາກໍຮີບມາລວບລວມຂ່າວຄາວ ແລ້ວກໍຮີບມານຳສະເໜີໃຫ້ບັນດາແຟນຄລັບ ບໍ່ວ່າຈະເປັນຄົນລາວ ຄົນໄທ ທີ່ຕິດຕາມອາອາຍກັບບອສນົກ ພົງສະກອນ ແຫ່ງວົງສຽງວິຫົກ ກໍໃຫ້ໄດ້ຮັບໄດ້ຮູ້ກັນຕອນເຊົ້າ. ຄລິບແລກແຫກໝານ ກໍຫວັງວ່າທຸກຄົນຈະເພິ່ງພໍໃຈເນາະ ທຸກຄົນຈະກົດໄລ້ກົດແຊໃຫ້ແດ່ ທີ່ສຳຄັນຢ່າກົດຂ້າມໂຄສະນາ. FC ແຟນຄລັບທ່ານໃດເຫັນແລ້ວມີຄຳຄິດຄຳເຫັນ ຢາກສົ່ງກຳລັງແຮງໃຈໄປໃຫ້ພໍ່ຈາລູກຈາ ກໍສົ່ງມາໄດ້ທາງໃຕ້ຄອມເມັນ. ສຳລັບຄລິບນີ້ຂໍລາທ່ານຜູ້ຊົມໄປພຽງສ່ຳນີ້ກ່ອນເດີທຸກຄົນ. ສະບາຍດີ.